풀로나면래우리야저마치라우리공들이니빼고미니야래허양싸우지싸우지네비면래주로가트위네자라베나트위러바피래ကြည့်ကြ။ nga ပြောကြည်လေ။နင်သမနာဖြစ်တဲ့ချိန်ရမဟာလာပြောကြလား။ဟဲ့ကော။နင်စောက်တန်နဲ့လေဂိတာတန်တညောင်ညောင်နဲ့။ဟမ်။နင်လူလို့နားမလည်ဘူးလား။နင်လက်မပါနဲ့နော်။ဟဲ့။ငါတို့တဆွဲရမယ်။အကို။ပါလေ။ဟိုလေညီမတငယ်ချင်းကအခန်းငါချင်းလို့တဲ့။အဲ့ဒါအကိုတို့ငါလို့ရနိုင်မလားမသိဘူး။သူလည်းအခုမှရောက်လာတာ။တထေးမနေတို့တဲ့စူညံနေလို့မဟိုကောင်တွေကိုနောက်လာဆိုပေးမခါတော့နော်ညမာဆိုရင်တို့ပေးမခါမှာမဟုတ်မသိဘူးမသိဘူးငယ်ချင်းမဟဲ့တင်းကြီးချင်းတတိယလိုက်တာนี่ตะเกยยောက်ล่ะเนาะฮ่าเลยนี่โอ้ดียาเนี่ยนี่เนี่ยยาเลยช่าไล่ยาล่ะเฮ้เฮ้เนี่ยอคุมายောက်อ่ะล่ะถ้าไม่หุบจ่าพี่ล่ะอคุมายောက်ตาพี่แล้วงาซินเพียงงาหม่องนี่ก็เลยขอตะหยังมาเฮ้เดี๋ยวได้ที่ไอ้ตอนมาพี่มาเนรู้มาไม่ย่าတော့ล่ะงาเนี่ยใส่ไม่ปูบาเนงากูญีมาบ่เนาะเฮ้งาอคันไล่ช่าไปบาล่ะเฮ้งาดูอ่ะเลยน้องนี่ยีเลยไม่ชั่วอ่ะเตงูเฮ้ငါခံမနေလဲဖြစ်တာပဲ ਉਹ နင်းရလဲဟဲမနေချင်ပါဘူးငါတယောက်တည်းပဲနေချင်တာဟာငါသိပါဟာအေးဟဲမနေချင်လဲပြီးရောငါနဲ့ကိုစေတနာနဲ့ခေါ်တာဒါနဲ့နင်းမှာပတ်စံရောပါရဲ့လားဟဲပတ်စံအထုတ်လိုက်ပါတယ်ငါမင်းငါ့ကိုအိမ်ပေါင်ပြီးတော့ထည့်ပေးလိုက်တာနင်းခန်းတော့ငါပြီးဆမ်းပါဟဲအခန်းကားကတော့ဟုတ်ပါတယ်ဒါပေမဲ့ဒီမှာကလေအခန်းကားကလည်းနည်းနည်းခက်တယ်ဟဲပြီးရောနင်းပုံစံကလည်းမြန်မာမန်သိတာနေရလေဟဲမပုံစံညီမပုံစံဖြစ်တာဘာဖြစ်လို့လဲ။ဘာလဲ။တို့ရနိုင်ငံညာသားမှငားတာလား။ငါပစံပြီးနိုင်ပါတယ်။ဘာလဲ။နိုင်ငံညာသားတွေကခေါင်းတလုံးပုတ်ပါလို့လား။နင်ကလည်းအဲ့လိုတော့မဟုတ်ပါဘူး။ဒီမှာကလေမြန်မာဆိုလို့ရှိရင်အခန်းငားခတ်တယ်။ငါဘယ်လောက်ဖြစ်ဖြစ်ပြီးနိုင်ပါတယ်ဟာ။နင်လက်ငါပေးစမ်းပါဟဲ့။ဟာနင်ကလည်း။နင်ကလည်းအင်းနေအဲ့လုံးမနေစမ်းပါနဲ့။လက်ငါပေးစမ်းပါ။ငါလာတော့အခန်းလို့တွေ့ခဲ့တယ်ဟာ။နော်นี่แห่ပြောမရရင်လည်းပြီးရောနင်ကခံမနေဘူးဆိုတာသိကြလားသိကြတယ်သိကြတယ်ငါတယောက်တည်းပဲနေစင်တာလက်ငါပေးပါဟဲ့နော်ဆိုလဲလာဒီအပေါ်တန်းမှာအခန်းရှိမလားမသိဘူးငါတက်ကြည့်ပြင်မယ်လားเฮ้ยเนี่ยเมียมาล่ะฮะรู้โลนาไม่เหลวล่ะเออตุ๊กงาฉลองดิกวนตรีเนี่ยเป็ดก่อมีป่ะนี่งาได้ตีรึล่ะนี่งาล่ะเปียวเนี่ยเฮ้ยไม่ตีอูเลยไม่ตีแม้เปียวอ่ะแม้ถ้าตุ๊กญาไหนงางาเราอะคุมายောက်ไปแล้วซีซั่นชื่อแม้สอนาแหละนี่รู้โลนาไม่เหลวล่ะเบี้ยมาแล้วกวนตรีอ่ะถุยตาเนี่ยปั่นน่ะเว้ยนี่อ่ะเลยห่าอย่างสอกจีสอกเจ๋นน่ะติเมียแล้วจูก็ทวินเนี่ยจ๋าแล้วงาทวินแล้วบาผิดเลยทีเจ๋นนี่ก็บอกเจ๋นเลยนี่สามนาผิดแล้วเจ๋นยามาฮะล่ะบอกจ๋าล่ะอะกูเยต่อบาတော့ညီမလည်းတောင်းမှမှာလေညီမတငယ်ချင်းอ่ะအခုမှရောက်လာလို့ပါညီဟောင်းနေတိတ်တိတ်ချွတ်ချဲဦးတော့สอกจีสอกเจ๋นน่ะငါပြောဖြစ်တယ်ไอ้ก๋องเนี่ยจัดเตยอยู่ดะซ้ํามาไม่ရှိอูเนี่ยบ่าวล่ะต้าเนี่ยแหละไอ้หลูก๋องမျိုးงาดีแท้ปู่ตะบะซะซอกပြောไปไล่ชินน่ะเนี่ยแหละตัวว่าတော့ပြဿနာမရှာနဲ့လာပါမယ်အပေါ်မှာခန်းသက်ကြည့်မယ်ကြည့်ဟောကွန်ထရိုးရာလည်းညစ်ပန့်တာပဲဈေးမှာလည်းအမိုက်တွေရောနာနေတာပဲนี่สอดตาเนี่ยเลยกีตาร์ตันตะหยองๆเนี่ยฮะนี่ดูโน้ำไม่เหลวล่ะงาดีนี่ดิตะแยกเลยไปหน้าแหละเฮ้ยเฮ้ยอ่ะเมียบ่ผิดชินน่ะฮะงามาตางางาไต่ไปหน้ามาตีอ่ะเอ้บ่ผิดเลยเฮ้ยอ่ะงาแล้วงาไต่งาปัสสะเบบีงาละล่ะเนาะเฮ้ดีป่าวุ่นจิมาเลย
าไปทำไมนี่เนี่ยอันนี้น้ำเลยอุล่ะนี่อ่ะเปล่าเจ็บเปล่าเลยหนาหนีไปเนาะลูโลหนาเลยเอาฮะแล้วแม่บาพี่ชินน่ะเอามาตีจิตีน่ะแม่ไม่จ้าจิแม่หน้าเป็ดละเลยวะเฮ้ไอ้อันนี้อ่ะบาพี่ชินน่ะนี่ดูโลสว่านี่มั้ยเนี่ยไอ้บาพี่ชินน่ะแม่บาพี่ชินน่ะฮะนี่จะกันนี่แล้วมาป่าเนาะอ่ะรู้ตัวซวยอ่ะเนาะทีนี้ว่าอย่าไปเลยไม่ติดอูเอามาตะทีมาให้ลูยงล่ะพี่เฮีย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 ตะคาเลยบ่ตะคาเลยบ่มีรู้สู้เนี่ยเนี่ยบักกว่าฮ่าคุณรู้ๆน้ําเลยล่ะติเมียไต่มานี่พี่รอฮะตะเทบ่าก็บอกพี่รอมีรู้ปลิ้ดเนี่ยพาไข่มาเนาะเนี่ยปลิ้ดไม่กะหรอบายไปพี่เมียขอล่ะกว่าตูเมียเนี่ยไข่น้ออ่ะเมียลาพี่รอพี่ใส่ไม่เท่งฮ่าเฮียขะเมียตู่ติบอกดาสอดลงนี่หนาวเด้ดีกว่าดีกว่ารู้ๆน้ําเลยจ้ะအကိုပါလေဟိုလေညီမတငယ်ချင်းကအခန်းငါးချင်လို့တဲ့အဲ့ဒါအကိုတို့ငါလို့ရနိုင်မလားမသိဘူးသူလည်းခုမှရောက်လာတာတထေးမနေတို့တဲ့တွေစူညံနေလို့မှဟိုကောင်တွေနောက်လာဆိုပေးမခါတော့နော်ညီမဆိုရင်တို့ပေးမခါမှာမဟုတ်မသိဘူးမသိဘူးဟာအကိုရဲ့အကိုရဲ့တထေးမကိုကူပြောပေးပါနော်ဟိုညီမတငယ်ချင်းကပတ်စံပို့ပေးနိုင်ပါတယ်ပြီးတော့သူကစိတ်ချရပါတယ်အကိုရဲ့ပါစံပူပေးလေ तू อ่ะค้าမဟုတ်မြန်မာတွေဆို तू อ่ะတော်တော်ကြောက်နေပြီเนาะတခြားမှာပဲသွားပြီးတော့ရှာလိုက်เนาะဟောဟောဟောဘူးဟဲ့ဘာဖြစ်လို့မငားရလဲမသိဘူးเนาะနေရလေနေတွေ့ရဲ့အတိုင်းပဲဒီနာလူတွေကလှုပ်ရက်တွေမြန်မာကြီးကြီးအမိုက်တွေကွန်စတွေတွေဒီလောက်ထိအတန်နေဆူဆူလောင်လောင်လုံနေอ่ะဘယ်သူကငားချင်မှာလဲနေလဲတိရဲ့အတိုင်းပဲလေအေးလေเนาะတို့ကလည်းသူညာနိုင်ငံမှာနေပြီစီကောင်းမလိုက်နာကြသူတို့ကြောင့်စီကားလိုက်နာရလို့ပဲအကုန်လုံးရောပြီးဒုက္ခရောက်ကုန်အဲ့ဒါပြောတာပေါ့ငါတို့လူမျိုးတွေကလေဘယ်နေရာရောရောက်စီကားရှိရှိမနေတတ်ကြဘူးအမိုက်တွေကိုလည်းပြီးစွလဲပြစ်စီကားလေးလည်းမနိုင်နာဘူးအတန်တွေကလည်းအော်ကြီးဟစ်ကျန်နေရိုင်းဆိုင်နေကြတာငားတဲ့သူမပြောနဲ့ငါတို့အချင်းချင်းတော့ရှက်ရတယ်မဟုတ်ဘူးလားသူတို့တွေလူမျိုးရှိနေလို့လေကောင်းကောင်းနေရင်ငါတို့ကရောရောက်ပြီးထင်သေးခန့်နေရအောင်ပါပဲအားလုံးစီစီလုံးလုံးနဲ့တယောက်အနေစားပြီးပြုပြင်လိုက်เนเน่ลิเว่เพียวปู่ก้าวปิ้วเปลี่ยนไหนมาไอ้หลูမျိုးนี่ชื่อนี่ตวยอ่ะเหรอลิงาหลูမျိုးนี่โตตัดตินดล่ะไม่โตตัดตาเหรออ่ํามั้ยแก้บาเสียมาอีเย่ล่ะตั้วมั้ยง่าค้ํามาเว่หนีเนาะปะสันนี่ยังป้อเนี่ยไม่เข้าล่ะตะทีมาอีเบี้ยตะทีมาอียามาแลม้าเมียตู้ไอ้ปองมือแท้ไปไล่ได้ปะสันนี่แห่ล่ะอ